ຕາຢ້ານເພິ່ນວ່າ. ໂອ້ ສຳພາລະເພິ່ນເລີຍພີ່ນ້ອງເນາະ. ມາຮອດອັນຈຸດທີ່ບ່າວເຜິ້ງເຄີຍມາ ກະຢູ່ປະມານນັ້ນພີ່ນ້ອງເນາະ. ນີ້ກະເລີຍຈຸດທີ່ບ່າວເຜິ້ງເຄີຍມາແລ້ວ. ອັນນີ້ກະຖືວ່າເປີດປະສົບການໃໝ່ອີກຢ່າງໜຶ່ງພີ່ນ້ອງເນາະ. ອາກາດຄຶ້ມໆ ເລີຍມື້ນີ້. ໂດຍ ຄຶ້ມໆ ແດງໆ ເນາະ. ເປັນຈັ່ງໃດບໍ່ຮູ້ ບອກພີ່ນ້ອງບໍ່ຖືກຄືກັນ. ເບິ່ງຊິລອງອັນເປີດກະຈົກເບິ່ງກ່ອນຈັກບາດ. ອາກາດເດ້ ມາແລ້ວເນາະ. ຂໍຊຽງກັບບ່າວບຸນສາລະວັນພີ່ນ້ອງເນາະ. ມັນກະເປັນສີແບບແດງໆ ຄຶ້ມໆ ມັນໄດ້ບໍ່ຮູ້ເນາະ ແຕ່ຄືພາຍຸລົມແດງຫຼືຫຍັງນີ້ແຫຼະພີ່ນ້ອງເນາະ. ບ້ານລະເຕືອງຄຸ້ມກະແຫ້ງ ກະແຫ້ງເນາະ. ທາງບ່າວເຜິ້ງກະເດີນທາງເຂົ້າມາພ້ອມກັບບ່າວຊຽງ ບ່າວບຸນສາລະວັນ ແລ້ວກະລຸງຈັນເພິ່ນພີ່ນ້ອງເນາະ ແລ້ວກະນ້ອງສາວຂອງນ້ອງອອນຄືເກົ່າຄືເດີມ. ສະບາຍດີເຈົ້າ. ສອງສາວນ້ອຍຫຼັບແລ້ວ. ເອົາ ນອນນີ້ລະ ນອນ. ເອົາ ໃຫ້ນ້ອງເພິ່ນນອນ. ນີ້ກະມີໝູ່ບ້ານຢູ່ພີ່ນ້ອງເນາະ. ເອີ້ນບ້ານຫຍັງ? ບ້ານຫຍັງນ້ອງຫຼ້ານີ້? ຮູ້ຈັກຊື່ບ້ານເພິ່ນຢູ່ບໍ່? ລາວກະຫຼົງຄືກັນພີ່ນ້ອງເນາະ. ນີ້ບ້ານເຮືອນເພິ່ນພີ່ນ້ອງເນາະ ຊິປະມານນີ້ເດີພີ່ນ້ອງເນາະ. ບ້ານແກລງ ບ້ານກະແລງ ເປັນແດງໆ ອະໄລບໍ່ຮູ້ເນາະ. ໂອ້ ມາແຕ່ໃສຊັ້ນ? ໂອ້ ຕຳຫຼວດເພິ່ນກະຢູ່ຄຸ້ມນີ້ກະມີພີ່ນ້ອງເນາະ. ໂອ້ ຄັນອອກຊ້ານີ້ຝົນຕົກຄຳບວຍເລີຍພີ່ນ້ອງ. ເນາະ ການເດີນທາງຂອງພວກເຮົາກະຖືວ່າຍັງບໍ່ເຖິງຈຸດໝາຍປາຍທາງພີ່ນ້ອງເນາະ. ກ່ອນອື່ນກະ ຍັງອີກໄກເຕີບບໍ່? ກາບທັກທາຍສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ ແລະກະໝູ່ເພື່ອນກັນເບິດສູ່ຜູ້ສູ່ຄົນເນາະ. ຍິນດີຕ້ອນຮັບເຂົ້າສູ່ຊ່ອງບ່າວເຜິ້ງເຄີຍຫຼາຍຄືເກົ່າຄືເດີມພີ່ນ້ອງເນາະ. ຄ່ອຍລຸກ ຄ່ອຍລຸກ ທາງລາດຊັນພີ່ນ້ອງເນາະ. ເພາະວ່າຝົນຕົກທາງເປື້ອນໆ ນີ້ຊິໄຫຼລື່ນ ໄຫຼລື່ນເນາະ. ໂທລະສັບບ່າວເຜິ້ງກະຢາກສັ່ນແດ່ພີ່ນ້ອງເນາະ ບໍ່ໄດ້ເປີດເຟຣມເຣດຂຶ້ນສູງຫຼາຍ ເກີດເປີດຂຶ້ນສູງຫຼາຍຖ່າຍບໍ່ໄດ້ ຮ້ອນແຮງເນາະ. ເອົາແບບວ່າສ່ຳນີ້ແຫຼະພີ່ນ້ອງເນາະ ອົດທົນເບິ່ງໄປນຳກັນອີກຈັກໜ້ອຍພີ່ນ້ອງເນາະ. ກະໃກ້ແລ້ວແຫຼະເພິ່ນວ່າ ໃກ້ຊິຮອດບ້ານສາວອອນເພິ່ນພີ່ນ້ອງເນາະ ພາລູກທັງສອງເພິ່ນກັບທັງນ້ອງສາວເພິ່ນເຂົ້າມາຫາພີ່ນ້ອງເນາະ. ທາງລຸງຈັນເພິ່ນເຫັນແລ້ວກະອີ່ຕົນສົງສານນ້ອງໆເພິ່ນ ກະເລີຍພາເຂົ້າມາ. ແມ່ເພິ່ນກະຊິອອກໄປແຫຼະພີ່ນ້ອງເນາະ ແຕ່ວ່າຫາລົດຫາລາງເຂົ້າອອກໄປມັນຍາກເນາະ ແລະເຂົ້າມາຕາມປ່າຕາມເຂົາຄືຊີ້ພີ່ນ້ອງເນາະ. ອັນນີ້ກະເປັນຄັ້ງແລກຂອງບ່າວເຜິ້ງເດ້ທີ່ໄດ້ເຂົ້າມາໃນເລິກໆຈັ່ງຊີ້ກະໄດ້. ທາງລຸງນີ້ຄືຊິໄດ້ເຂົ້າມາແຫຼະລຸງເອີຍເນາະ. ໂອ້ ເຂົ້າມາເລື້ອຍຢູ່ ເຂົ້າມາເລື້ອຍເນາະ. ວ່າ ຊ່ອຍເຫຼືອ ບ້ານຕໍ່ເຮືອ ບ້ານຕໍ່ເຮືອ. ເອົ້າ ກະຊິໄດ້ເປັນບຸນຕາຂອງບ່າວເຜິ້ງອີກ. ຈ້າ ໂອ້ ຄັກອີ່ຫຼີພີ່ນ້ອງເນາະ. ຊິໄດ້ເປັນບຸນຕາຂອງບ່າວເຜິ້ງອີກ ທີ່ຊິໄດ້ເບິ່ງບ້ານຕໍ່ເຮືອເນາະ. ບ້ານຕໍ່ເຮືອທາງໜ້າ ທາງໜ້າບ້ານຕໍ່ເຮືອບໍ່ລຸງ? ໃຊ່ພີ່ນ້ອງ ເບິ່ງນຳກັນດູ ເປັນຈັ່ງໃດເນາະ ບ້ານຕໍ່ເຮືອນີ້. ມີສັນຍານແລ້ວບາດນີ້ພີ່ນ້ອງເນາະ. ບາດນີ້ມີສັນຍານແດ່ ໄດ້ຢູ່. ເລີຍນີ້ໄປແລ້ວກະບໍ່ມີ ເລີຍນີ້ກະບໍ່ມີອີກບໍ່ບາດນີ້. ໂອ້ຍເນາະ ຊົ່ວ ໄຮ່ໄປເລີຍເນາະ ເພິ່ນບໍ່ເຮັດກະບໍ່ໄດ້ກິນເນາະ ເປັນວິຖີຊີວິດຊາວບ້ານເພິ່ນເນາະ. ອັນນີ້ເພິ່ນໜ້າຊິປູກເຂົ້າ ປູກມັນ ປູກເຂົ້າ ໃກ້ໆ ບໍ່ຮູ້ຢາກອື້ພີ່ນ້ອງເນາະ ເວົ້າຈັກເວົ້າຄ່ອຍຫຼືເວົ້າແຮງກັນເນາະ. ເພາະວ່າເຮົາຂຶ້ນ ມາສູງບໍ່ ຫຼືວ່າເຮົາລົງຕ່ຳບໍ່ ມັນຊິມີແຮງກົດຂອງໂລກ ຫຼືແນວໃດ ແຮງໂນ້ມຖ່ວງຫຍັງ ບ່າວເພິ່ນກໍບອກຖືກ ເວົ້າບໍ່ເປັນພີ່ນ້ອງເນາະ. ອັດເຂົ້າມາໂລດ ຄືຫູອື້ນີ້ ເຮັດບາດ ຮຶບ ຊົ່ວ ບ້ານຕໍ່ເຮືອເນາະ ປ້າຍບ້ານຕໍ່ເຮືອເມື່ອກີ້ນີ້ພີ່ນ້ອງເນາະ. ອັນນີ້ກໍອີກບໍ່ກີ່ມື້ດອກ ທາງບ່າວເພິ່ງວ່າລຸງເພິ່ນຊິມາພາປີນຂຶ້ນໄປກິນເຂົ້າອີກພີ່ນ້ອງເນາະ ເຂົ້າເດຍເນາະ. ຄືເປັນແດງໆຊີ້ພີ່ນ້ອງເນາະ ຄຶ້ມຟ້າຄຶ້ມຝົນ ມັນແບບເປັນຄວັນໄຟເດ້ພີ່ນ້ອງເນາະ. ນີ້ເປັນສາຍນ້ຳພີ່ນ້ອງເນາະ ນີ້ກາຍເປັນສາຍນ້ຳ ເປັນແດງ ມັນເປັນນ້ຳກ້ອງແດງ ເປັນນຳສະພາບອາກາດ. ອັນນີ້ເພິ່ນເຂົ້າໄປຟືນຂ້າງໄຟຂ້າງແນ່ໄປເລີຍເນາະ. ພີ່ນ້ອງເນາະ ຕິດຕາມຮັບຊົມນຳກັນອີກເລັກນ້ອຍພີ່ນ້ອງເອີຍ ຢ່າຟ້າວເບິ່ງ ຟ້າວເບື່ອຟ້າວໜ່າຍເດີ. ລົດເບົາສຽງ ເອີຍ ໂດຍ ແນມເບິ່ງຄືຢາກແດງໆເດ້ພີ່ນ້ອງເນາະ. ບ້ານເພິ່ນກະເຂົາ ເພິ່ນມີເສົາໄຟຢູ່ ແຕ່ວ່າເພິ່ນເຂົ້າໄຟເນາະ. ອັນທາງບ່າວເພິ່ງຄິດພາບບໍ່ອອກເລີຍວ່າ ເວລາເພິ່ນໄປຊື້ເຂົ້າຊື້ຂອງຢູ່ຂ້າງນອກຫັ້ນນະເນາະ ໄກເດ້ພີ່ນ້ອງເນາະ. ຖ້າວ່າເພິ່ນຊື້ເຂົ້າມາໃນ ເພິ່ນກະຊິຂຶ້ນລາຄາກໍບໍ່ຈັກພີ່ນ້ອງເນາະ. ບ້ານເຮືອນເພິ່ນຊິປະມານນີ້ພີ່ນ້ອງເນາະ ຮ້ານຂາຍເຄື່ອງຂາຍຂອງ ບ້ານວັງວຽງ ເນາະ. ອັນນັ້ນຈັກແມ່ນຫຍັງ ອັນເປັນອັນໜ່ວຍງານເປັນຫຍັງສັກຢ່າງໜຶ່ງນີ້ແຫຼະພີ່ນ້ອງເນາະ ຫຼືວ່າໂຮງຮຽນບໍ່? ນີ້ເດ້ເນາະ. ເນາະ ເພິ່ນບໍ່ໄດ້ສຽບໄຟຄັບ ຮູ້ແລ້ວບາດນີ້ ປາດ ໂອ້ ນີ້ຄືທັດຂຶ້ນພູນຳກັນພີ່ນ້ອງເອີຍ. ຍາວເລີຍພີ່ນ້ອງ ຄລິບນີ້ເນາະ. ປາດໂທ້ ນີ້ແຫຼະຖະໜົນຫົນທາງເພິ່ນນະ ຊິເປັນແບບເຮັດຄອນກຣີດເຄິ່ງໜຶ່ງ ແລ້ວກະຫຍັບໄປກະເປັນທາງດິນແດງ ແລ້ວກະເປັນຄອນກຣີດ ແລ້ວກະເປັນດິນແດງ ກັ້ນກັນໄປຊີ້ແຫຼະພີ່ນ້ອງເນາະ. ກະບໍ່ເຂົ້າໃຈຄືກັນເນາະ ເພິ່ນເຮັດແບບນີ້ ມີອັນໃດໆ ໂອ້ ພີ່ນ້ອງ ຄວັນໄຟເດ້ ພູຜາປ່າໄມ້ເດ້ເນາະ. ໂອ້ ທາງໜ້າກະແປນມາແລ້ວທາງນັ້ນເນາະ. ໂອ້ ນີ້ເດ້ວ່າບໍ່ມີຕົ້ນໄມ້ໃຫຍ່ ກະມີເປັນບາງພູເຂົາຢູ່ເນາະ ຕົ້ນໄມ້ໃຫຍ່ເນາະ. ໃນກ້ອງນີ້ອາດຊິບໍ່ເຫັນ ຕ້ອງຈອດຊູມໃສ່ຄັກເນາະ. ແຕ່ອັນນີ້ກະແບບໄວໆເດ້ພີ່ນ້ອງເນາະ. ຮຶບ ຮອດທາງອັນລາດຢາງອີກແລ້ວພີ່ນ້ອງເນາະ. ອັນນີ້ເປັນຕົ້ນໄມ້ໃຫຍ່ພີ່ນ້ອງເນາະ ເຂົາ ນີ້ ນີ້ທາງໜ້ານີ້ຄັກພີ່ນ້ອງເນາະ. ໂອ້ ມານັ່ງກິນເຂົ້າອີກຈັກມື້ເດ້ເນາະ. ນີ້ງາມເນາະ. ໂອ້ ເພິ່ນຊິເຮັດນາຕົວນີ້ເນາະ ເພິ່ນດຸດເຮັດອັນເປັນໄຮ່ນາ. ພີ່ນ້ອງເອີຍ ອ້ວກແລ້ວ ເຮັດ ໂອ້ ເຮັດ ບາດນີ້ນ້ອງເພິ່ນອ້ວກ. ເບິ່ງ ເປີດປະຕູກະຈົກ ອັນປະຕູໃຫ້ນ້ອງເພິ່ນກ່ອນ. ເອົາຫຍັງບາດນີ້ ເຊັດໃຫ້ນ້ອງເພິ່ນບາດນີ້. ເສື້ອຜ້າກໍບໍ່ມີ ເຊັດ ບາດນີ້ເນາະ. ກະດາດທິຊຊູລົດບ່າວຊຽງມີບໍ່ເນາະ? ອຶບ ເປີດໃນລົງ. ອຶບ ມາລູກຫຼ້າ. ເອົ້າ ມີອັນກະດາດທິຊຊູບໍ່? ໂອ້ ພີ່ນ້ອງ ມາຮອດບໍ່? ໂດຍ ໂອ້ຍ ມີກະດາດທິຊຊູບໍ່? ບໍ່ມີຄັບ ໄປໄດ້ເພິ່ນຫາເອົາຖົງຢາງກໍໄດ້ກັນໄວ້ ມີອັນ ທາງສະດຸດເລີຍບໍ່? ແມ່ນ ຢາກໄດ້ທິຊຊູໃຫ້ນ້ອງເພິ່ນເຊັດນີ້ເນາະ. ໂອ້ຍ ຕົ້ນສົງສານນ້ອງເລີຍເດ້ພີ່ນ້ອງເນາະ. ເອົ້າ ພີ່ນ້ອງເອີຍ ຢູ່ທ່າມກາງປ່າເຂົາຄືເກົ່າເນາະ. ເອົານ້ຳເອົາໃນໃຫ້ນ້ອງເພິ່ນກ່ອນ. ນ້ຳມີຢູ່ບໍ່? ນ້ຳເບິ່ງ ມີນ້ຳບໍ່? ນັ່ງທາງຫຼັງ ນັ່ງທາງຫຼັງນີ້ຊິໄດ້ບໍ່? ຄືຊິບໍ່ອ້ວກເນາະ. ນັ່ງທາງນອກເອົາ ກຳນັ້ນກະ ເນາະ ເພາະວ່າຊິໄດ້ຮັບອາກາດແດ່ ເພາະວ່ານັ່ງຂ້າງໜ້າມັນເປັນແອພີ່ນ້ອງເນາະ. ເນາະ ນັ່ງນີ້ກໍຄືຊິບໍ່ເປັນຫຍັງຕິເນາະ. ກິນເຂົ້າໄປຮ້ານແລ້ວກ່ອນເນາະ ອອກໄປເລີຍ. ໂອ້ໂຫ ໃກ້ແລ້ວນີ້ ໃກ້ແລ້ວ ໃກ້ແລ້ວ ເປັນຝຸ່ນເນາະ. ຊິຮອດແລ້ວ. ທິຊຊູກໍມີບໍ່ ນຳບໍ່? ບໍ່ມີ. ນ້ຳມາແລ້ວ ນ້ຳລ້າງ ເກັບຈອດ ຕາຍຄັກພີ່ນ້ອງເອີຍເນາະ. ເນາະ ນ້ອງເພິ່ນກໍບອກບໍ່ທັນເນາະ ວ່າເພິ່ນກໍບອກຢູ່ວ່າ ຄັນປວດອ້ວກປວດຫຍັງບອກເດີ ທີ່ໄດ້ເປີດກະຈົກ. ເມື່ອກີ້ນີ້ກໍເປີດກະຈົກລົງນະພີ່ນ້ອງເນາະ. ເອົ້າ ອັນນີ້ກະນ້ອງເພິ່ນຄືຊິແພ້ແອແພ້ລົດ ເພາະວ່ານ້ອງເພິ່ນກໍບໍ່ເຄີຍນັ່ງເນາະ. ກະນັ່ງຮັບອາກາດຂ້າງນອກກໍແລ້ວກັນຊັ້ນນະເນາະ ພີ່ນ້ອງເອີຍເນາະ. ຂໍໂທດຂໍອະໄພນຳຫຼາຍໆ. ໂດຍ ເປີດກະຈົກລົງຢູ່ເດ້ພີ່ນ້ອງເນາະ ເມື່ອກີ້ນີ້ກໍໄດ້ເນາະ. ແຕ່ຕົ້ນລະເດ້ເນາະ. ໄປ ອຸ້ມຂຶ້ນ ບ່າວບຸນ ເອົາ ໂອ້ ໂອ້ ຊິລົ້ມ ເອົາ ເອົາ ນັ່ງ ເຂົາຈະນັ່ງ ນັ່ງ ນັ່ງໝ່ອງເຂົາຫັ້ນລະ. ຢ້ຽມ ບໍ່ຕ້ອງຂຶ້ນນັ່ງເທິງເດີ ນ້ອງຫຼ້າເດີ. ເບິ່ງບອກນ້ອງເດີ ອັນເທົ່າອັນນັ້ນ ເອົາດອນ ເຮົາກໍຊິຄ່ອຍໆໄປເອົາດອກພີ່ນ້ອງເນາະ. ເອົາ ໄປ ໄປ ພີ່ນ້ອງເອີຍ ເດີນທາງຕໍ່ ເຮົາກໍໄດ້ເນາະ. ໄປ ພີ່ນ້ອງເອີຍເນາະ. ອໍ ຫຼັງຈາກຂຶ້ນເຂົາແລ້ວກໍລົງເຂົາບາດນີ້ເນາະ ຊັນຖີ່ຫຼີ່ພີ່ນ້ອງເອີຍ. ເຂົ້າມາໃນເຂົາເລິກໆນີ້ ແຮ່ງເຫັນພູຜາປ່າໄມ້ປ່າດົງ ພີ່ນ້ອງເອີຍເນາະ. ມັກຈັ່ງຊີ້ໄດ໋ຂ້ອຍນີ້ ເຂົາສູງ ອັນນີ້ເປັນແປ້ນພີ່ນ້ອງເອີຍເນາະ. ແຕ່ວ່າທາງແບບວ່າ ທາງແບບລຳບາກລຳບາກແດ່ ເພິ່ນຊິລາດຢາງໃຫ້ເນາະ. ໄປແບບທາງລຽບໄປຈຶກໆ ເພິ່ນວ່າ ທາງນອກເພິ່ນກໍນັ່ງທາງຫຼັງພີ່ນ້ອງເນາະ ກະຮັບລົມສະບາຍເລີຍ ກໍບໍ່ອ້ວກບາດນີ້ເນາະ. ເມື່ອກີ້ນີ້ກໍຖາມນ້ອງເພິ່ນຢູ່ວ່າ ອັນແພ້ລົດ ເຄີຍເມົາລົດບໍ່? ເພິ່ນບໍ່ເຄີຍຂີ່ ເມົາຢູ່ນ້ອງເພິ່ນວ່າເນາະ. ທາງເຮົາກໍຄິດບໍ່ທັນວ່າໃຫ້ທາງນ້ອງເພິ່ນນັ່ງຂ້າງຫຼັງກໍໄດ້ເນາະ ເພາະວ່ານ້ອງເພິ່ນເມົາລົດຫັ້ນນະ. ນ້ອງເພິ່ນກໍຄືຊິບໍ່ກ້າເວົ້າເນາະ ກໍຄືຊິບໍ່ກ້າບອກ. ທາງເຮົາກໍບອກນ້ອງເພິ່ນແລ້ວວ່າ ຖ້າເມົາລົດມາຍັງບອກເດີ ຊິໄດ້ຈອດໃຫ້ອ້ວກຊີ້ນະ ພີ່ນ້ອງເນາະ. ໂອ້ ເຮັດພຽງຕຳໝອມແທ້ນີ້ເນາະ ຄັກອີ່ຫຼີນີ້ນະ. ໝູ່ບ້ານໜຶ່ງບໍ່ນີ້ກະລຸງ? ໂອ້ ຫຼັງນະຄືອັນນັ້ນແທ້ ຫຼັງນະລຸ່ມໆ ໄປຢູ່ນີ້ເນາະ. ຄ່ອຍອີກແລ້ວ ຂຶ້ນຄ່ອຍອີກບໍ່ບາດນີ້? ເອັດ ໂອ້ ຄ້າງ ລົດຈົນຄ້າງບໍ່? ທາງຄອນກຣີດນຳລົດ. ໂອ້ ຄັນບໍ່ ບ່ອນນີ້ບໍ່ໃສ່ຄອນກຣີດ ຫຼືວ່າບໍ່ໃສ່ລາດຢາງນີ້ ລົດຂຶ້ນບໍ່ໄດ້ເດ້ພີ່ນ້ອງນະ ຊິລື່ນ. ມໍໄຊຂຶ້ນມາຊິໄດ້ຢູ່ບໍ່ນີ້ເນາະ? ຊັນອີ່ຫຼີເນາະ ຖືວ່າໄດ້ຂຶ້ນມາສູງອີ່ຫຼີເດ້ນີ້ເນາະ. ເອັດ ບາດນີ້ ອັນນີ້ເອົາແມ່ນຫຍັງເນາະ ໃນອັນກະຈົກລົດບ່າວຊຽງເນາະ. ອໍ ສົ້ມໆ ນັ້ນເປັນອັນຕອບກັບແສງແດດບໍ່? ຕອບແສງຕາເວັນຂ້າງບົນລົງມາໃສ່ລົດເພິ່ນເນາະ ມັນກໍເລີຍສະທ້ອນມາໃສ່ເຮົາ. ແດດເບິ່ງຢູ່ຄືຕາເວັນນະເນາະ. ຕົວສັ່ນນີ້ເດ້ພີ່ນ້ອງເນາະ. ລ້ຽວຂວາອີກພີ່ນ້ອງເນາະ ປ້າຍເພິ່ນບອກຢູ່. ໂອ້ ຕ້ອງມີລົດຈັກຂຶ້ນມາເຊີຍນະພີ່ນ້ອງເນາະ. ເອັດ ບໍ່ແມ່ນນ້ອງອອນບໍ່ນະ? ບໍ່ແມ່ນ. ເອັດ ໂອ້ ລາວຊິພາລູກລົງໄປໂດຍ. ນີ້ຂຶ້ນມານີ້ກໍເປັນທາງດິນແດງອີກພີ່ນ້ອງເນາະ. ດິນທິວທັດຂະໜາດ. ໂອ້ ຕົກຂຶ້ນມານີ້ແຮງຄັກບາດພີ່ນ້ອງເອີຍ. ສວຍງາມ ບໍ່ໃຫ້ເວົ້າ ສວຍງາມ ບໍ່ໃຫ້ບອກໃຜເລີຍນີ້. ແນມລົງໄປ ເຂົານະສູງອີ່ຫຼີເນາະ. ງາມເຊີຍ. ເດ້ ເສົາສັນຍານຢູ່ນີ້ກໍມີເນາະ. ໂອ້ ອັນນີ້ເປັນແບບຄັກອີ່ຫຼີນີ້ ຖ້າວ່າເຮັດເປັນຈຸດ ດຸດໄປຝັງເສົາໄວ້ເປັນຈຸດອັນຊົມວິວນີ້ ຖືວ່າສຸດຍອດເລີຍພີ່ນ້ອງເນາະ. ແນມເປັນຕາເປົ່ານີ້ງາມພີ່ນ້ອງເນາະ ແຕ່ເບິ່ງໃນກ້ອງນີ້ຕ້ອງຈອດຊູມືຄັກ ໜ້າຊິໄດ້ຢູ່ເນາະ. ງາມໆ ເອົ້າ ມາຮອດນີ້ມີສັນຍານພີ່ນ້ອງເນາະ. ບ້ານຫຍັງເນາະ ບ້ານສະແລນ ເຂດຮັກສາທາງບ້ານສະແລນເນາະ. ບ້ານເພິ່ນຢູ່ໄກຂະໜາດເລີຍພີ່ນ້ອງເນາະ. ໂອ້ ເອົ້າ ຮອດແລ້ວພີ່ນ້ອງເນາະ. ບ້ານລະອານ ບ້ານລະອານ ບ້ານສະແລນ. ໂອ້ ບ້ານລະອານອີກ 38 ກິໂລພຸ້ນເດ້ນີ້. ເຂົ້າໄປອີກກໍຍັງມີອີກພີ່ນ້ອງເນາະ. ໂອ້ ບໍ່ສຸດບໍ່ສິ້ນຈັກເທື່ອ ຊີວິດມະນຸດເຮົານີ້ເນາະ ໄດ້ອາໄສຢູ່ນີ້ກໍໄດ້ ຖືວ່າສຸດຍອດເລີຍແຫຼະເນາະ. ມະນຸດເຮົານີ້ຢູ່ທຸກຄົນທຸກແຫ່ງອີ່ຫຼີເນາະ. ສຳລັບຄລິບນີ້ກໍຖືວ່າເປີດປະສົບການໃໝ່ກໍແລ້ວກັນພີ່ນ້ອງເນາະ. ຄລິບນີ້ທາງບ່າວເພິ່ນກໍຊິຂໍຕົວລາກ່ອນ ພໍ້ກັນຄລິບໜ້າເນາະ. ຄລິບນີ້ຖືວ່າເດີນທາງພາພີ່ພານ້ອງຮັບຊົມເສັ້ນທາງເນາະ ເດີນທາງມາຮອດບ້ານສະແລນພີ່ນ້ອງເນາະ. ກ່ອນອື່ນກໍຂອບອົກຂອບໃຈທີ່ເຂົ້າມາຮັບມາຊົມເນາະ. ຄລິບນີ້ຖ້າວ່າຜິດພາດປະການໃດ ຂໍໂທດຂໍອະໄພນຳຫຼາຍໆເດີພີ່ນ້ອງເນາະ. ເອົ້າ ສຳລັບຄລິບນີ້ລາແລ້ວເນາະ ພໍ້ກັນຢູ່ຂ້າງໃນບ້ານສະແລນກັນແລ້ວກັນພີ່ນ້ອງເນາະ. ເອົາເປັນວ່າສະບາຍດີເນາະ.